କପଣେ ମୁଁ ନିଆରା ନିଆରା ପ୍ରେମ କରେ ମୁଁ ନିଆରା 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 ମୁଁ ପ୍ରେମିକ ନିଆରା ପ୍ରେମିକ ପଣେ ମୁଁ ନିଆରା ନିଆରା ପ୍ରେମିକାଟି ମୋର ପ୍ରୀତି ପସରା ସପନ ରାତିର ପାହାନ୍ତି ତାରା ଧରା ଦେଉ ଦେଉ ନଦିଏ ଧରା ପ୍ରେମିକା ପଣେ ସିଏ ବି ନିଆରା ପ୍ରେମିକ ପଣେ ମୁଁ ନିଆରା ନିଆରା ପ୍ରେମ କରେ ମୁଁ ନିଆରା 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 ମୁଁ ପ୍ରେମିକ ନିଆରା ପ୍ରେମିକ ପଣେ ମୁଁ ନିଆରା ନିଆରା মনর নিরীহ প্রেমিক মু নীরবে নীরবে প্রেম নিবেদক মু কূল কিনারা হরা মু প্রেমরে আহত পারা প্রেমিক পণে ମୁଁ ନିଆରା ନିଆରା ପ୍ରେମିକା ପଣେ ସେ ନିଆରା ନିଆରା প্রেম আম পুরা নিয়ারা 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 আম প্রেম নিয়ারা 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 ଆମ ପ୍ରେମ ନିଆରା ନିଆରା নিয়ারা নিয়ারা আম প্রেম নিয়ারা নিয়ারা ସମସ୍ତଙ୍କର ଯୋଉ ବାସ୍ତବ ଭାବନା ବାସ୍ତବ ଚିନ୍ତାଧାରା ରହିବା କଥା ତାହା ରହିବା ଉଚିତ। ଆଶା କରିବି ସମସ୍ତେ ପ୍ରେମକୁ ପଜିଟିଭ ଅର୍ଥରେ ନେବେ। ସ୍ୱୟଂ ମହାପ୍ରଭୁ ଯାହାକି ଗୀତରେ ଅଛି, ପ୍ରେମ କରିବାର ବୟସ କାହାର ଯାଇନାହିଁ କେବେ କାହାକୁ ଛାଡ଼ି, ସେଥିପାଇଁ ପାରା 12 ମାସ ସାରା ବେଶ ହୁଏ କାଳିଆ ତମରା ଘଡ଼ିକି ଘଡ଼ି। ତ ଯାହା ବି ହଉ, ପ୍ରେମ ଆସେ ବୟସର ବସନ୍ତ ଋତୁରେ, ଯେତେବେଳେ ଜୀବନ ଚାଲିଥାଏ ଯୌବନର ବେଳାଭୂମିରେ। ଯୌବନର ବେଳାଭୂମି ଭିଜିଯାଏ ପ୍ରେମର ଢେଉରେ, ଚଗଲା ବସନ୍ତ ଋତୁଟି ହଜିଯାଏ ପ୍ରେମ ସାଗରରେ। ପ୍ରେମ ଆସେ କେଉଁ ଏକ ଅଜଣା ସ୍ୱପ୍ନରେ, ସ୍ୱପ୍ନର ତାଜମହଲ ଗଢ଼େ ହୃଦୟ ସ୍ତମ୍ଭରେ। ମନର ପରିରାଇଜରେ ପ୍ରେମ ବୁଲୁଥାଏ ଧୀରେ ଧୀରେ, ଦୁଇଟି ଆତ୍ମାର ଅତଳ ଗଭୀରରେ ପ୍ରେମ ରହିଯାଏ ନିରନ୍ତରେ, ପ୍ରେମ ରହିଯାଏ ନିରନ୍ତରେ। ପ୍ରେମ ଆସେ ମନର ବଗିଚାକୁ କଅଁଳିଆ ସୌନ୍ଦର୍ଯ୍ୟପୂର୍ଣ୍ଣ ପୁଷ୍ପ ରୂପରେ, ମନର ବଗିଚାରେ ଘୁରି ବୁଲେ ଭଅଁରଟା ପ୍ରେମର ତୃଷ୍ଣାରେ। ପ୍ରେମ ମଧୁ ପିଇ ଷଟ୍ପଦ ହଜିଯାଏ ପ୍ରେମ ବଗିଚାରେ, ଷଟ୍ପଦ ହେଲା ଭଅଁର। ପ୍ରେମର ଫୁଲ ସବୁଦିନ ପାଇଁ ପୂଜା ହୁଏ ମନ ମନ୍ଦିରରେ। ପ୍ରେମ ଆସେ ଛାତିର ଆକାଶକୁ ଭସା ବାଦଲ ରୂପରେ, ହୃଦୟର ଆବେଗ ଉଚ୍ଛ୍ୱାସ ସବୁ ଭାସିଯାଏ ମନ ଆଇନାରେ। କୋହତକ ଉନ୍ମାଦ କରେ କୁଆପଥର ବୃଷ୍ଟି ଓ ବଜ୍ର ରୂପରେ, ଉଲ୍କା ପରି ଆସୁଥିବା ପ୍ରେମ, ଉଲ୍କା ପରି ଆସୁଥିବା ପ୍ରେମ ହଜିଯାଏ ଛାତି ଭିତରେ। ପ୍ରେମ ଆସେ ଦୁନିଆକୁ ଚିରନ୍ତନ ସତ୍ୟ ରୂପରେ, ପ୍ରେମ ଅର୍ଥ ଉପଭୋଗ ନୁହେଁ, ଏହା ମିଳେ ପ୍ରତିଦାନ ଅର୍ପଣରେ।
ଆନନ୍ଦ ମିଳେ ଯଦି ପ୍ରେମ ହୋଇଥାଏ ବାସ୍ତବ ଓ ଅସୀମ ଭାବ। ପ୍ରେମ ଯେ ଦୁଇଟି ଅକ୍ଷର ରହିଯାଏ ଦୁଇଟି ମନର ମୟୂରୀ ରୂପରେ। ପ୍ରେମ ଆସେ ମନରୂପୀ ମହାସାଗରର ଜୁଆର ରୂପରେ। ପ୍ରେମ ଆସେ ମନରୂପୀ ମହାସାଗରର ଜୁଆର ରୂପରେ। ସ୍ମୃତିର ସୌଧ ଗଢି ତୋଳେ ପ୍ରେମର ପୂଜାରୀ ଅନାବିଳ ଭାବରେ। ସେଥିପାଇଁ କେଦାର ଗୌରୀ ଲୈଲା ମଜନୁ ରହିଲେ ପ୍ରେମ ମନ୍ଦିରରେ। ପବିତ୍ର ବନ୍ଧନରେ ବାନ୍ଧି ଦେବା ପାଇଁ ଭାଲେଣ୍ଟାଇନ ଦିବସ ରହିଯାଏ ପ୍ରେମର ପ୍ରତୀକ ରୂପରେ। ଜୟ ଜଗନ୍ନାଥ, ଭାରତ ମାତା କି ଜୟ। ତ ମୋର ଏତିକି ପ୍ରାଣୀର ଉଦ୍ଭିଦ ପ୍ରତି, ମହୁମାଛିର ଫୁଲ ପ୍ରତି, ଲେଖକର ଲେଖା ପ୍ରତି, କବିର କବିତା ପ୍ରତି ସମସ୍ତଙ୍କର ପ୍ରେମର ମୂଲ୍ୟ ଅଲଗା ରହୁଛି। ଜୟ ଜଗନ୍ନାଥ। ये कॉपरेशन फिक्स है पढ़ाबू सदामणि आगु एदिका जिल्लाटा होइছে এবং আসো যে সেটা আপনারা ভালো পান না। नमस्कार, मु केशुदास मु आपण स्वागत करुच्ची आज गोटे नुआ नियारा कार्यक्रम। आपण वर्तमान इंग्राजी प्रेम सप्ताह चली समस्ते प्राय यही बसंत ऋतु रे समस्ते प्राय रोमांचित होती। तेबे आज आसतु आपण मानकु जड़े प्रेम उपरे कविता नहीं कि आसचंती आमर कार्तिक साहू। तांकर कविता पढ़ंतु जड़े भिन्नक्षम किंतु कविता समाजसेवा एवं विभिन्न प्रति रुचि अच्छी। ता भीतर ताकर से कवितार जो रही आज प्रेम उपरे आपण शुणु। कार्तिक भाई आपण पढ़ंतु। मोर कवितार शीर्षक रही प्रेम। प्रेम को आम अपवित्र अर्थ नवा ना। प्रेमर अर्थ बहुत पुण्य, बहुत महान। तो कविता आरंभ कर विलंब न करी ए प्रेम सप्ताह रे। प्रेम आसे बयसर बसंत ऋतुरे जेतेबेले जीवन चली थाए यौवनर बेलाभूमि। यौवनर बेलाभूमि भिजी जाए प्रेमर ढेउरे। जगला बसंत ऋतुटी हजि जाए प्रेम सागर। प्रेम आसे केउ एक अजणा स्वप्नरे। स्वप्नर ताजमहल गढ़े हृदय स्तंभरे। मनर परिराइजरे प्रेम बुलु थाए धीरे धीरे। दुईटी आत्मार अतल गभीर प्रेम रही जाए निरंतर। प्रेम आसे मनर बगीचाकू कौलिया सौंदर्यपूर्ण पुष्प रूपरे। मनर बगीचारे घुरी बुले भंवरटा प्रेम तृष्णारे। प्रेम मधु पे सटपद हजि जाए प्रेम बगीचारे। प्रेमर फूल सबुदिन पूजा हुए मन मंदिर। प्रेम आसे छातीर आकाश को घसा बादल रूपरे। हृदयर आवेग उच्छ्वास सबू भासी जाए मन आईनारे। कोहतक उन्माद करे कुआपथर वृष्टि वज्र रूपरे। उल्का परी आसुथिबा प्रेम हजि जाए छाती भितरे। प्रेम आसे दुनिया को चिरंतन सत्य रूपरे। प्रेम अर्थ उपभोग नुहे, यह मिले प्रतिदान अर्पण रे। आनंद मिले जदि प्रेम होइथाए वास्तव असीम भावरे। प्रेम जे दुईटी अक्षर रही जाए दुईटी मनर मयूरी रूपरे। प्रेम आसे मनरूपी महासागरर जुआर रूपरे। स्मृतिर सौध गढ़ी तोले प्रेमर पूजारी अनाबिल भावरे। सेथिपाई केदार गौरी लैला मजनू रहिले प्रेम मंदिर रे। पवित्र बंधन रे बांधि हेबा पाई भालेंटाइन दिवस रही जाए प्रेमर प्रतीक रूपरे। जय जगन्नाथ, वंदे उत्कल जननी, जय केशु भाई। सेदिन बिथिला पुने राती। सेदिन बिथिला पुने राती। लुचि लुचि आसीथिल केमिति। काली किए देखी दब आमकु। काली किए देखी